ကုသလဘီတင်ဆက်ပေးလူတာကမှတ်သားပွဲရာဘူးတုဒ္ဒရစီတဲ့ဆရာမောင်သားချူရဲ့စောင်းပါလီတပုတ်ပဲဖြစ်ပါတယ်ခန့်တီစပွဲတလုံးဌာနတထဏလုပ်ငန်းဝင်တစ်ခုအခန်းတစ်ခန်းအိမ်တအိမ်ခြံတစ်ခြံကိုလက်ပြောင်းလက်လွဲလုပ်ဖူးပါသလားလို့မေးကြည့်ခြင်းပါတယ်လက်ပြောင်းလက်လွဲဟုဆိုရမှာကိုကပေးအပ်လိုက်တာဒါမှမဟုတ် ကိုကရယူလိုက်တာနှစ်ခုလုံးဖြစ်နိုင်ပါတယ်ထိုအခါမိတို့ပေးမိခဲ့လိုက်ပြီးမိတို့လက်ခံခဲ့ရသည့်ဆိုခြင်းကအလွန်အရေးကြီးလာပါတယ်လူတယောက်ရဲ့အဆင့်အတန်းနဲ့ဂုဏ်သိက္ခာကထိုပေးပုံယူပုံဟန်ပန်လက္ခဏာများပေါ်မှာအခြေခံနေသည်မဟုတ်ပါလားနှစ်မြေလက်ဒေသရှိကောလိပ်ကျောင်းကလေးတစ်ကျောင်းမှာနေခဲ့ရစဉ်ကာလတစ်ခုကဌာနမှုဆရာတဦးပြောင်းရွှေ့သွားသည်နှင့်ကြုံကြိုက်တိုက်ဆိုင်ဘူးပါလေထိုဆရာကမိသားစုနှင့်ဖြစ်တော်လဲတာဝန်ကျရာ၌တကိုယ်ရေတကာရလာရောက်နေထိုင်သူဖြစ်လို့တန်လျာရှည်ကြီးမှာအခန်းတစ်ခန်းယူပြီးနေခဲ့ရာတခုတည်းသောတကားပေါက်ကိုတော့ခတ်ပြီးတော့ကိုပြန်အပ်သည်နှင့်သူထိုကောလိပ်ကလေးကိုနှုတ်ဆက်ပြီးသာဖြစ်သွားပါလေ တို့ဖြင့်နောက်ထပ်ဌာနမှုဆရာတယောက်အသစ်ရောက်ရှိလာပါれသူကိုရခင်ဆရာရဲ့အခန်းကိုပဲပေးပြီးအခန်းတော့အက်လိုက်ပါれအခန်းကိုဖွင့်ကားနေရာချစဉ်ဝိုင်းဝန်းကူညီဖို့ရန်အတွက်ဆရာတချို့အခန်းနဲ့သူဝင်ခဲ့ကြရာအခန်းနယံတနေရာတွင်ချိတ်ဆွဲထားခဲ့သည့်စာရွက်တရက်ကအားလုံးကိုကြက်တည်တည်သွားခဲ့စေပါれပြောင်းသွားသောဆရာရဲ့လက်ရည်နှင့် စာရွက်ကလေးဤအခန်း၌ငါးပါးတီလလုံးကြုံစွာဖြင့်နေခဲ့ပါသည်တဲ့ရောက်ရောက်ချင်းလိုအပ်နိုင်တဲ့မီးလုံးမီးကြောင်ရေခွက်စသည်တို့ထားခဲ့ပါသည်တဲ့အခန်းကိုအစွမ်းကုန်တန်ရှင်းရေလုတ်သွားပါသည်တဲ့တကယ်လဲထိုဆရာထားပစ်ခဲ့ရအခန်းကလေးကတန်တန်ရှင်းရှင်းတတ်တတ်ရရအသင့်နားခိုယုံ လက်ပြောင်းလက်လွဲလက်ဆင့်ကမ်းကြတဲ့အခါကိုကမိတို့ရယူလိုက်သည့်ဆိုခြင်းထက်မိတို့ပေးထားရစ်ခဲ့သည့်ဆိုခြင်းကအရေးကြီးပုံများတုံးတက္ကသိုလ်ကျောင်းတစ်ကျောင်းမှာပေါမောက်ခဘဝဖြင့်နေရတဲ့အခါခြံဝင်းကျဲကျဲအင်္ဂလီတလုံးမှာနေရပါတယ်တပင်ချစ်သူဖြစ်လို့အစဉ်သင့်ရှိနေနှစ်တဲ့ခြံထဲရှိရေပိုက်ခေါင်းမှာပိုက်ပျော်ကလေးဝယ်တက် အပင်ကလေးတွေကိုပြုစုပါတယ်။တင်မောပင်ကလေးများ၊စပယ်ကမပွင့်တရက်ပွင့်တရက်၊ဘဲသောအခါတီးလိုက်မီမတိတဲ့မာလကာပင်ပေါက်စာကလေးတချို့၊ဒန်းဒလွန်ပင်ကလေးတပင်၊ကြောင်ရှာပင်ကြီးကဂလန်းကလား၊စကားစကဝါပင်ကြီးတွေကအရွက်ကားကားဖားဖား၊ထို့နောက်အမျိုးမီမရေမရမတေကြတဲ့ဆေးရောင်စုံပန်းကလေးတွေ။ကျွန်တော်ကထိုးပင်ကလေးများကိုမနက်တခါ ညတခါပိုက်ပြော့ကလေးနဲ့ရေလောင်းပါတယ်ရေရဲ့ဆွဆူမှုမှာထာဝရဆိုင်လန်းလို့အီအင်ကလေးမှာနောက်ဆုံးနေသည့်ရဲ့အထိရေလောင်းပေါင်းတင်ပေးဖို့ကျွန်တော်စိတ်ကူးရပါတယ်တရက်မှာတော့ပေါမောက်ခဆရာမတယောက်ကျွန်တော်အပားမှာလာရက်ပါတယ်ပိုက်ပြော့နဲ့ရေလောင်းနေသူကျွန်တော်ကိုစကားတခွန်းဆိုပါတယ်ကိုအမြဲနေရမှာမှမဟုတ်တာဆရာရဲ့ဟူ၍ဖြစ်ပါတယ် ကျွန်တော်ကြောင်သွားပါတယ်ပညာရေးနယ်ပယ်ကအမျိုးသမီးတယောက်ရဲ့စကားမဟုတ်ပါလားကိုအမြဲမနေရဘူးဆိုရင်ကျွန်တော်တို့ဖြစ်ကြက်ဆန်းခြံထားရစ်ခဲ့ဇရန်လားကိုတချိန်ပြောင်းရွှေ့သွားလျင်ခြံထားခဲ့ရမယ်အိမ်နဲ့ခြံဖြစ်လို့ဘာကြောင့်ရေလောင်းပေါင်းတင်လုံနေရတယ်လဲဆိုတဲ့သဘောအံဩစရာကောင်းလိုက်တာလေး အောက်ပြီးအောက်ရရှိတက္ကသိုလ်တက္ကသိုလ်တစ်ခုသူပြောင်းရွှေ့ရစေအခန်းလေးတစ်ခန်း၌နေဝင်ရပါလေထိုအခန်းကိုတော့ဖွင့်၍ဝင်လိုက်တဲ့အခါလူတွေကိုမယုံနိုင်စရာဖြစ်သွားပါလေမူလနေသူဆရာမကသူရယူစဉ်ကအခြေအနေတိုင်းအခန်းကိုခြံထားခဲ့ဖို့ဆုံးဖြတ်ထားပုံရပါလေအဆုံးစွန်ပြောလိုက်ပါရစေမိခလုတ်များအားလုံးကိုဖြုတ်ခါဓာတ်ကြိုးများကိုတန်းလန်းထားခဲ့ပါလေ
ये बाई गाँव में आओ फ्यू तो आ बारे तू लट्ठा डुए मा ट था बो यारे लिगा ठे गा मीलों गोबे लिए फ्यू तो आ पिखे बारे तू गा तू या यूजेंगा अच्छे ने टाइ लल्लो लल्ल प्याऊं था ये खेबु सही था म्यू शिबो या बारे ना चनोरु आ चनोरु ठक्का तो आ जा रे खा नाउ लुगु मीडो पिगे मिनी सुधो कैसा गा अभी तो म्यू ठोना मारे मिमी शिज़न आठे पोमो सोप्या दो चीनी पे ताये कहें मिमी शिज़न आ टाइम बे ताये कहें मिमी शिज़न आ चीनी ते पोमो काउमों दो चीनी पे ताये कहें डाबे पे बारे लुडिया हा कोसे डे से डे को गोंदे का जी अति को खंजामु न्यू ये डाइ सबौए डलो ठाना डटना लोंगंग वें डकु अखं डकं एंटे ए चंद चंगु चंटा ये के नहीं मारे प्यादनाबाऊं ताऊं छाऊं ठाऊं अचुई बरबा को लेवें को जोगुं सुठारे साजो सारे म्या निपे सुपे दी सीकं उबरी म्या ये तं सुआ तोरे येने या म्या अचिंप्य छासामु म्या कोए नेदी मीदी को नेदी म्ये न्योंगे नेदी तेदो नौसई नेदी चिंग तारका पचाए नेदी येडुएं येगं चोचे नेदी सेट लेपियो नेदी टाउंडं जाऊंले नेदी लंडो सादी पिए ठक्का तोमे तुरुगा चंटा येके नहीं मारे कोम्ये निया मामा महोदा हुदो सेट पिए दिए टाइन लुच्चा ठागे यु या बादी तो दोस तो सेट अम्यूसा ने संजय भमा पोकु म्यागामू नावलू सेंदे सश्यावपुया गाउंजों नेठाहु खेंचें पिंसें युए चंठागेली शिवादी कोम्ये निया मामहोतप्यें दियताइं पिच्छा ठागेदो गबादी यकु चेनेदोबें यवशी लाजया जाउम शिवा मनेगा लूरु सैठागेदी अतीगु चनोरु खुसु साताव निजाजें पिपादी मनाप्यान लूरो उट्वा साई में साई का को दभोवे फ्यपादी। अम्येरे निया में दू हुए टूट याव मामशी। थो दू बारुई चंठागे दले सोधी गामू शीबादी। येंदी में लूई अम्मादजे फ्यपादी। चिशु दू अपाउंगो ठूवे जेजु टें शीबादे। म्यमा पीदू पीदा अपाउं कुबे अनये मा अम्यांजों किंवी नाइंजा बाजी।